နံၤမ့ၢ်ကိးဂၤဒဲးလၢစ့ PPTV ဖိသံၣ်လၢဖး ဆိမူလၢဘၣ်ယိၣ် ဒုးသံကလၢၢ်ကွံာ်လၢ စးအီၣ်စးအီၣ်ချါ 13 ခွံသးယီၣ်ကိးဂၤဒဲးလီၤ. ဆီၣ်ထီၣ်ဘိယီၤ ယကစးထၢၣ်တရၢလၢယိၣ် PPTV မိၢ်လၢနွံအထၢၣ်ဖီစပရိာ်လၢဖး လၢဖျိမုၢ်နိၣ်လၢခးလီၤ. ယမ့ၢ်မွဲဝဲဒၣ် နၢမူယူယူစၣ်လီၤ. စပရိာ်အခၣ်ထံးလၢမ့ၢ်နီၣ်မွဲဝဲဒၣ် ခၣ်ပယၣ်ခမျၢၢ်သံၣ်လၢဖးဒဲး ဂၢၢ်ခူချိုထံခၣ်အဒၣ်ဝၣ်သံၣ်လၢဖးအစသးအီၤနီၣ် ကဆိကမိၣ်ဝဲဂီၤ ကမၤဃိလၢ စယီၤလၢသၢစပိထၢၣ်ထၢၣ် အစခၣ်ဖျီအဂၤ NUG လၢဆိလၢလၢခၣ်ခိၣ်ဒူၣ် ပဂၢၢ်ထၢၣ်ဝဲအဂၤလီၤ. ခမျၢၢ်သံၣ်လၢဖးအဂၤဘၣ်နီၣ် ဂၢၢ်ခူချိုထံခၣ်အဒၣ်သံၣ်လၢဖး အီၣ်ပၢ်ဝဲလၢန့ၢ်ဘၣ်အကၠီ ခမျၢၢ်ဒဲး ဂၢၢ်ခူချိုထံခၣ်အဒၣ်ဝၣ်သံၣ်လၢဖးအစသးအီၤနီၣ် ဆိကမိၣ်ဝဲဂီၤ ကမၤဃိလၢ စယီၤလၢသၢစပိထၢၣ်ထၢၣ်စၢ အစခၣ်ဖျီအဂၤ စူထီၣ်လီၤစကူစကၢပဒူၣ်အဖုၣ် လၢဆိလၢလၢခၣ်ခိၣ်ဒူၣ်တုၤဝဲလၢ 7 လါ ပဂၢၢ်ထၢၣ်ဝဲလၢ လါနိၣ်ဝ့ဘၢၣ် 29 သၢ စူထီၣ်လီၤစကူစကၢပဒူၣ်အဖုၣ် 76 ဘျၢ ပဒူၣ်စးအီၣ်ကအီၣ်ဖီလီၤ. ဂၢၢ်ခူချိုထံခၣ်သံၣ်လၢဖး အစသးအီၤနီၣ် ဆိကမိၣ်အသးလၢ ခၣ်ဖီခမျၢၢ်သံၣ်လၢဖးအစသးအီၤနီၣ် ပဒၣ်ဘၣ်လီၤ. ခမျၢၢ်သံၣ်လၢဖးအဂၤဘၣ်နီၣ် ဂၢၢ်ခူချိုထံခၣ်အဒၣ်သံၣ်လၢဖး အီၣ်ပၢ်ခွဲးဝဲလၢဘီၣ်ဘၣ်လီၤ. စလၢဖးနီၣ် ပနၢ်သံၣ်ဂီၤ စယီၤလၢသၢစပိထၢၣ်ထၢၣ်စၢအဂၤနီၣ် အီၣ်ဝဲလၢခမျၢၢ်သံၣ်လၢဖး အစသးအီၤ ဒဲးဂၢၢ်ခူချိုထံခၣ်အဒၣ်သံၣ်လၢဖး အစသးအီၤနီၣ် ပကဘၣ်ဆိကမိၣ်ဝဲလီၤနီၣ် လၢဆိလၢလၢခၣ်ခိၣ်ဒူၣ်လါဝဲလီၤ. လၢဂၢၢ်ခူချိုအဒၣ်အဝၣ်ဖီ စဖံသိခၣ်ကအါထၢၣ်ဝဲအဂၤမၤဝဲအခါ ပလၢစီၣ်ဆံးဘၣ် ခၣ်ပယၣ်ခမျၢၢ်လၢအထီၣ်လၢခၣ်ချိုသံၣ်လၢဖးအဂၤဘၣ်အသိး ဂၢၢ်ခူချိုထံခၣ်အဒၣ်သံၣ်လၢဖး အလၢ်စ့ ပလၢအီၣ်ပၢ်ဘၣ်ဝဲနီၣ် လၢဆိလၢလၢခၣ်ခိၣ်ဒူၣ်လါဝဲလီၤ. ခမျၢၢ်သံၣ်လၢဖးအစသးအီၤနီၣ် အထၢၣ်လၢအီၣ်ဝဲသံၣ်လီၤ. ခမျၢၢ်သံၣ်လၢဖးအစသးအီၤနီၣ် ဘိသိး ပကနၣ်သံၣ်သ့ၣ်ယၤဝဲအဂၤ ပကဘၣ်မၤဝဲလီၤ. ဂၢၢ်ခူချိုထံခၣ်လၢဖးအဂၤဘၣ် ဒဲးခၣ်ဖီခမျၢၢ်သံၣ်လၢဖးအဂၤဘၣ် ကဘၣ်လိာ်ဃ့ၢ်ဃီဝဲအဂၤ ပကဘၣ်ဆိကမိၣ်မၤဝဲနီၣ် စူထီၣ်လီၤစကူစကၢပဒူၣ်အဖုၣ်ဖုၣ်ထီၣ်လီၤ အတၢ်လၢအီၣ်ဝဲလီၤနီၣ် လၢဆိလၢလၢခၣ်ခိၣ်ဒူၣ်လါဝဲလီၤ. စပရိာ်လၢခဲအံၤကမ့ၢ်နီၣ်မွဲဝဲဒၣ် စပိစပြၣ်စမါလၢ လဲထၢၣ်ဝဲအကၠီ ခၣ်ဒူၣ်စမါလၢလၢအလိၣ်သံၣ်လၢဖးနီၣ် ကကၢထၢၣ်လၢဃ့ဝဲနီၣ် NUG ခၣ်စၢကီၢ်ခၣ်ဒူၣ်ခိၣ်လါဝဲအဂၤလီၤ. ဘၣ်ဆၣ်လၢစပိစပြၣ်စမါလၢလဲထၢၣ်ဝဲအကၠီ ခၣ်ဒူၣ်စမါလၢလၢအကြၢးအီၣ်ဝဲသံၣ်လၢဖးနီၣ် ကကၢထၢၣ်မၤလီၤဃ့ဝဲအဂၤ စူထီၣ်လီၤစကူစကၢပဒူၣ်အဖုၣ် ခၣ်စၢကီၢ်ခၣ်ဒူၣ်ခိၣ်မၢဝ့ခၢၣ်သၢ လီၤလၢဝဲလၢလါဒံၣ်စ့ဘၢၣ် 1 သၢ စမါကဲထၢၣ်ထီၣ်အကျါလၢဝဲစပိစၢ်ခမံတံၢ်လၢမုၢ်ထီၣ်စးအီၣ်ကအီၣ်ဖီလီၤ. ဘၣ်ဆၣ်လၢစပိစပြၣ်အလၢ လဲထၢၣ်ဝဲအခါ ခၣ်ဒူၣ်စမါလၢလၢအအီၣ်ဝဲဝဲ လၢကၢ်ဘၣ် ကြၢးမၤအါထၢၣ်ခၣ်ဒူၣ်စမါလၢလၢအကြၢးအဘၣ်သံၣ်လၢဖးအဂၤ ဖံးကိာ်ဝဲအကၠီ စမါလၢအဂၤအါထၢၣ်အဂၤ ခၣ်ဒူၣ်စမါလၢလၢအကြၢးအီၣ်ဝဲသံၣ်လၢဖးနီၣ် ကမၤလီၤဃ့ထၢၣ်ဝဲနီၣ် ခၣ်စၢကီၢ်ခၣ်ဒူၣ်ခိၣ်လါဝဲလီၤ. လၢကနွံအထၢၣ်ဖီယီၤ စပိထၢၣ်ထၢၣ်စၢ်ဒဲးထံဂၤခဲဂၤ ဂဲၤဝါဝဲအသိး စဒိၣ်သိလၢခီစ့ အဂဲၤစီၣ်ထၢၣ်အလၢသံၣ်လၢဖး အီၣ်ထၢၣ်ဝဲအကၠီ လၢစဒိၣ်သိဂဲၤလၢဖး အါထၢၣ်ဝဲနီၣ် ခမျၢၢ်သံၣ်လၢဖးဘၣ်ထဲဘၣ်နၢၤ ဒဲးခမျၢၢ်အဒီဖုသံၣ်လၢဖး ဘၣ်ဖံးလၢ်လၢအသးသံၣ်လၢဖးအဂၤ ပသးဘၣ်ထဲဝဲဒိၣ်မးနီၣ်လီၤ. ခမျၢၢ်သံၣ်လၢဖး ထီၣ်ဘၣ်ထဲဘၣ်နၢၤဘၣ်လၢလဂ့ၤအဂၤ ပစပိထၢၣ်ထၢၣ်စၢ်နီၣ် လၢစခၣ်ဖျီၣ်မၤနီၣ်စၢ်အဖီ ပကဒိးဂီၤခွဲးဝဲလၢအဖျါအဂၤနီၣ် ခၣ်စၢကီၢ်ခၣ်ဒူၣ်ခိၣ်လါဝဲလီၤ. ဆီၣ်ထီၣ်ဘိယီၤ လၢစပိထၢၣ်ထၢၣ်စၢ်အဖီ စူထီၣ်လီၤစကူစကၢအဖုၣ်နီၣ် အီၣ်ဝဲလၢစကဲၣ်ခိၣ်ကဲၣ်နါအလၢနီၣ်လီၤ. စူထီၣ်လီၤစကူစကၢပဒူၣ်အဖုၣ်အစကဲၣ်ခိၣ်ကဲၣ်နါ အစဃိထံဃိဒီးသံၣ်လၢဖးနီၣ် အရ့ဒိၣ်ဝဲအကၠီ လၢဂၢၢ်ခူလါနီၣ် ဘၣ်ယိၣ်စီၤယၤစကစဂဲၤအါမံၤအထီၣ် စပိစပြၣ်အဘၣ်မး ဒဲးပဝဲဒၣ်သံၣ်လၢဖးအကျါ ပစီၣ်ဘၣ်မးလိာ်သး ပထၢၣ်ဒါလိာ်သးအခါ ခမျၢၢ်သံၣ်လၢဖး ကဘၣ်ယိၣ်စီၤယၤစကစဂဲၤအကၠီ လၢဂၢၢ်ခူလါ ပအဖ ပလဖ ကပဖ သိဒၣ်အစုဖၣ်လၢ ဘၣ်ဆၣ်ဝဲလၢ PDF LPDF စမါလၢ အ COC သံၣ်လၢဖးအဂဲၤကစီၣ်ဝဲအဂၤနီၣ် လိၣ်ဝဲလီၤ. စဃိထံဃိဒီးစၢ်သံၣ်လၢဖးစ့ ကဃိထံဃိဒီးဝဲဂ့ၤဂ့ၤအဂၤ အရ့ဒိၣ်ဝဲနီၣ် ခၣ်စၢကီၢ်ခၣ်ဒူၣ်ခိၣ်လါဝဲလီၤ. စပရိာ်လၢခဲအံၤကမ့ၢ်နီၣ်မွဲဝဲဒၣ် ကပဒၢစူဝဲစီခိၣ်စဃီၣ်အဂၤ ဂဲၤပဒၢခၣ်ဒူၣ်စမါလၢဖံးလၢစဖံးကိာ်အဂၤလီၤ. ကပဒၢဆူဝဲစီခိၣ် 18 အဂၤ ဆူထီလီၤစကူၣ်စကၢပဒူၣ်အဖုၣ် ဂဲၤပဒၢခၢၣ်ဒူၣ်စမါလၢ ထုးထၢၣ်စပံးကိးလၢလါနိၣ်ဝ့ဘၢၣ် 33 လီၤ. စထုးထၢၣ်ဆၢအဖီနီၣ် လၢစဒိးသိးအဖီ သိဆူဝဲအလၢဆၢလၢအမှဲ ဆူဝဲစီခိၣ်လၢအစူၢ်အီၤနီၣ် ထၢလၢာ်ဝဲလၢဆူဝဲဂီၤ ဒိးဆၢအကၠီ လၢစဒိးသိးအလၢလကးဘၣ် ထံဖိကီၢ်ဖိသ့ၣ်တဖၣ်စ့ၢ် ဘၣ်ထံးဘၣ်နၢၤဝဲ ဒဲးဘးသံဝဲလီၤ. ဆူဝဲစီခိၣ်အစူၢ်လၢဖးနီၣ် လၢနၢဃီအဖီ အီၣ်ဝဲလၢအအွံအထံၣ် အမိၢ်အသိးဂီၤ 18 နီၣ် သိထၣ်ပလိယိယိသ့ၣ်တဖၣ်နီၣ် ပဒၢဝဲလၢန့ၢ်ဘၣ်နီၣ် ဒိးဖျိးထၢၣ်ထါဝဲလီၤ. ဆူဝဲစီခိၣ်လၢထံအလၢအဘိစီနီၣ် လၢသိဘၣ်စပဒၢဆၢစကီစသိးဂီၤ လၢလ့ဘၣ်ဝဲအဂၤ လၢစပဒၢဆၢလၢအီၣ်ဘၣ်အဖီ ထီဖီၣ်ဘၣ်စပိာ်စလၢ်သ့ၣ်တဖၣ်လၢဂ့ၤအဂၤ ထီယူၢ်ဘၣ်စဆၣ်ဆၣ်လၢဂ့ၤအဂၤ ပဒၢထါဝဲလီၤ. လၢကးဒံးဘၣ် ထီမှဲဖီၣ်ထဲးဘၣ်ဝဲ နၢမၢဘၣ်ဝဲ အယူၢ်လၢဘၣ်ဝဲနီၣ် လၢနၢခီၣ်ဖဲအယၤအမ့ၢ်သး ပသးဝဲအဖျီ ဒဲပနိၣ်ဖီလၢဖးကစၢၢ် ကနိးလၢဝဲလၢမူးရှးအဖီဂီၤ ဒိးန့ၢ်ဘၣ် စစူၢ်စအစူၢ် ဒဲးဘးထံးစးအီၣ်ဆီအီၣ်ချဲဂီၤ သံဝဲသ့ၣ်နီၣ် ဒိးဖျိးထၢၣ်ထါဝဲစ့ၢ်လီၤ. စပြၢလၢခဲကမံးနီၣ် မှဲဝဲဒၣ် စသအိၣ်သးစၢသုးကီၣ်စံၣ်သ့ၣ်တဖၣ် ဖံးလၢစသံၣ်အလုၢ်လၢ စလတီလလီဘၣ်အဖီ လၢဒကိးစမါလူၢ်ဖုၣ်နွံဂၤအဂၤလီၤ. ဒကိးစမါလူၢ်ဖုၣ်နွံဂၤ လၢမၤစပိထၢၣ်ထဲသိးအစီမၢနီၣ် သုးကီၣ်စံၣ်သ့ၣ်တဖၣ် မၤသိးခီၣ်လၢာ်လၢအင်းစိန်ထောင်ဖီဂီၤ ဖံးလၢစသံၣ်အလုၢ် လၢစလတီလလီဘၣ်အဖီ လၢလါနိၣ်ဝ့ဘၢၣ် 33 နီၣ် ဒကိးဘျၢၣ်ကိၣ်ဒူၣ်စမါလူၢ်အဖုၣ်အဂီၢ် ထုးထၢၣ်စပြၢလီၤ. စမါလူၢ်ဖုၣ်လၢဘၣ်ထုးမၤသံၣ် လၢစသံၣ်အလုၢ် လၢစလတီလလီဘၣ်သ့ၣ်တဖၣ်နီၣ် မှဲဝဲဒၣ် မောင်ခန့်ဇင်ဝင်း၊ မောင်သူရမောင်မောင်၊ မောင်ဇော်လင်းနိုင်၊ မောင်သီဟထက်ဇော်၊ မောင်ဟိန်းထက်၊ မောင်သက်ပိုင်ဦး၊ မောင်ခန့်လင်းမောင် သ့ၣ်တဖၣ်လီၤ. သုးကီၣ်စံၣ်သ့ၣ်တဖၣ်နီၣ် ဖီၣ်န့ၢ်အဝဲသ့ၣ်လၢစကယူၤကစူအဖီဂီၤ ဖံးလၢစသံၣ်အလုၢ်ဘိယီၤအသိးလီၤ. စမါလူၢ်ဖုၣ်လၢ ပိထၢၣ်ထဲသိးအစီမၢသ့ၣ်နီၣ် လီန့ၢ်ဝဲလၢပာ်ဝဲလၢစပိထၢၣ်ထဲ ဖဲစစ်ဆူဝဲအဒိၣ်လၢကးဘၣ် ပာ်ဝဲစ့ၢ်လၢကဘၣ်ရတနာစ့တိၢ်အမၢန့ၣ်စၢ် သုးခိၣ်ဒူၣ်နံၣ် စောမိုးဝင်း ဘၣ်ထုးခးဝဲလၢကျီနီၣ် လီန့ၢ်ဝဲဂီၤ ခွဲးလၢစသံၣ်အလုၢ် လၢအင်းစိန်ထောင် စစ့ရၣ်ခွံအလၢာ် လၢစလတီလလီဘၣ်အဖီနီၣ် ခေတ်သစ်စပြၢစမါလၢာ် ထုးထၢၣ်ဝဲလၢစပြၢအခၢၣ်ထံးခၢၣ်ဃၢအဖီလီၤ. စမါလူၢ်ဖုၣ်နွံဂၤနီၣ် လၢသနိးသီယါနံၣ်ကး ဒဲးလၢစလတီလလီဘၣ်အဖီ ခွဲးလၢဝဲလၢစသံၣ်အလုၢ်အသိး ဘၣ်ထုးဆိထၢၣ်ထါဝဲ လၢအဂုၤအဂၤစဒဲးဘၣ်အမူးအရၢၣ်နံၤမံၤနီၣ် ဒိးဖျိးထၢၣ်ထါဝဲစ့ၢ်နီၣ်လီၤ. စပြၢလၢခဲကမံးနီၣ် မှဲဝဲဒၣ် သုးကီၣ်စံၣ်သ့ၣ်တဖၣ်နီၣ် လၢရွှေဘို ခင်ဦး ရေဦး ဖိသၣ်ထီဘီယၤအဖီ ဘီလၢထၣ် ဖံးဖၣ်လၢမ့ၢ်ဖီၣ်ဖးအကၠီ ကမျၢၢ်ဂဲၤပဒၢအဒိၣ်သ့ၣ်တဖၣ် လီၤဃာ်အီၣ်ပဲခွ့ဝဲအဂၤလီၤ. စကဲခၢၣ်ဒီး ရွှေဘိုခရံာ် ခင်ဦးဝ့ၢ်ဒီးအဖီ ရွှေဘို ခင်ဦး ရေဦး ဖိသၣ်ထီဘီယၤ ဘီလၢထၣ် ဖံးဖၣ်လၢမ့ၢ်ဖီၣ်ဖးအကၠီ အလၢၢ်ထီနီၣ် ကမျၢၢ်ဂဲၤပဒၢသုးဒိၣ်သ့ၣ်တဖၣ် ဘၣ်လီၤဃာ်ဝဲဂီၤ အီၣ်ပဲခွ့ဝဲလီၤ. သုးကီၣ်စံၣ်သ့ၣ်တဖၣ် ဂဲၤထၢၣ်မၤန့ၢ်အလၢၢ် ဖိသၣ်အဂဲၤထီဘီယၤ ဒဲးခၢၣ်အနၢ်အဃီသ့ၣ်တဖၣ်နီၣ် အဝဲသ့ၣ်ဘီလၢထၣ် ဖံးဖၣ်လၢမ့ၢ်ဖီၣ်ဖးသ့ၣ်တဖၣ်လီၤ. ဖံးဖၣ်လၢမ့ၢ်ဖီၣ်ဖးလၢဖးအဖီနီၣ် သီဖျိးနီၣ်ဖီၣ်ဖးဝဲဂီၤ စမဲနံဒူ ဒဲးလဲၤသိးကခိၣ် ဂၤဂီၤခွဲးဝဲနီၣ် ခင်ဦးဝ့ၢ်ဒီး ပကဖ ထုးထၢၣ်စပြၢလီၤ. စမါပြၢထၢၣ် ဖံးဖၣ်လၢမ့ၢ်ဖီၣ်ဖးနီၣ် ခင်ဦးဝ့ၢ်ဒီး ပကဖ အဒိၣ်လံာ် ဒဲး မော်ကွန်းညီနောင်၊ နဂါးညီနောင်၊ ဒေါင်းရာဇာ အဒိၣ်သ့ၣ်တဖၣ် မၤဃိလၢဝဲဂီၤ ကမျၢၢ်သ့ၣ်တဖၣ် အစဒူစယၢၣ်အဂၢၢ် မၤပြၢထၢၣ်ဆၢအလၢၢ်လၢဖး လီၤဃာ်အီၣ်ပဲခွ့ ဖံးဖၣ်လၢမ့ၢ်ဖီၣ်ဖးသ့ၣ်တဖၣ်နီၣ် ဒိးဖျိးထၢၣ်ထါဝဲလီၤ. အနီၢ်လၢကးဒံးဘၣ် ရွှေဘို ခင်ဦး ရေဦး ဖိသၣ်ထီဘီယၤ ဒဲးခၢၣ်အနၢ်အဃီသ့ၣ်တဖၣ်နီၣ် ဘီလၢထၣ် ဖံးဖၣ်လၢမ့ၢ်ဖီၣ်ဖးအကၠီ ကမျၢၢ်သ့ၣ်တဖၣ် ကလ့စၢၣ်ထဲးစၢၣ်လၢစထၢၣ်သးအဂၢၢ် အလၢၢ်ထီနီၣ် ကမျၢၢ်ဂဲၤပဒၢအဒိၣ် လီၤဒိးသံယၤထါဝဲလီၤ. လၢလါနိၣ်ဝ့ဘၢၣ် 17 သၢ ထီထီ 27 သၢနီၣ် ခင်ဦးဝ့ၢ်ဒီးအဖီ သုးကီၣ်စံၣ်အသုးဖျီသၢဖျီ ဂဲၤနိးလၢလၢခၢၣ်ဖီဂီၤ ဃုထၢၣ်ဆၢလၢမ့ၢ် မၤသံကမျၢၢ်သ့ၣ်တဖၣ် ဒဲးအၣ်ဂိၣ်ကမျၢၢ်သ့ၣ်တဖၣ်အဆၢနီၣ် မၤဝဲလီၤ. စ စပြၢၣ်လၢခဲကမ့ၢ်နီၣ်မွဲဝဲဒၣ် မၤန့ၢ်ထၣ်သသးဘၣ်လၢဃိလၢအပျီပျ့အကၠီ ထီဒါကမှဲအထီၣ်အဖီနီၣ် သဒိၣ်သိးကဲထၢၣ်ထဲဝဲနီၣ်နီၣ် AA ပၢ်လၢအခွဲးအီၤလီၤစၢ ခၢၣ်သုခးလီၤဝဲအဂၤလီၤ. ရခၢၣ်သုးဒၣ် AA ဒဲစအၢသနၢ်သုးဒၣ်အကျါ အီၣ်ပထိခွဲးသဒိၣ်သိး လၢသးဘၣ်လၢဃိအပျီပျ့အကၠီ ထီဒါကမှဲအထီၣ်နီၣ် သဒိၣ်သိးကဲထၢၣ်ထဲဝဲနီၣ်နီၣ် ရခၢၣ်သုးဒၣ် AA ပၢ်လၢအခွဲးအီၤအလီၤစၢ ခၢၣ်သုခးလီၤဝဲလၢစမါပျၢၣ်စပြၢၣ်အဖီလီၤ. အီၣ်ပထိခွဲးသဒိၣ်သိးလၢမွဲဘၣ် ဘၣ်ဆၣ်လၢရှါကျါသဒီဘၣ်ဃီသးအကၠီ အီၣ်ပထိဝဲနီၣ် ထံၣ်လၢလီၤဝဲဂီၤ ရခၢၣ်သုးဒၣ် AA ဒဲသုးကီၣ်စံၣ်အကျါ ဘၣ်ဆၣ်လၢစးအီၣ်ပထိခွဲးသဒိၣ်သိးစမါပျၢၣ်စပြၢၣ်နီၣ် မၤဝဲလၢလါနိၣ်ဝ့ဘၢၣ် 28 သီအဖီနီၣ် လီၤဝဲစ့ၢ်လီၤ. သဒိၣ်သိးကဲထၢၣ်ဒီးဝဲကဖီၣ်အဖီ သဒိၣ်သိးအဂဲၤဆီၣ်ထၢၣ်အခါနီၣ် အီၣ်ပထိခွဲးဝဲအကၠီ ဘၣ်ထိၣ်လီၤဝဲလါနၢ လယဲၢ်ဘၣ်အထီၣ်အဖီ ပၢ်လၢလီၤစီၣ်သံလၢဖးနီၣ် နၢ်ဝဲကသံၣ်ဝဲလီၤနီၣ် လီၤဝဲစ့ၢ်လီၤ. အံၤမွဲ ပယိၣ်ထီဒါကမှဲခၢၣ်နီၣ် သဒိၣ်သိးဆီၣ်ထၢၣ်အခါနီၣ် အံၤမွဲလိၤဝဲနီၣ် ဘၣ်အီၣ်ပထိခွဲးသဒိၣ်သိးနီၣ် အီၣ်ဝဲဒၣ်လီၤ. ပဝဲဒၣ် ULA AA သံလၢဖးနီၣ် ပကမၤစၢၤခမျၢၢ်သံလၢဖးအစကစဂဲၤ လၢဘၣ်ယိၣ်စီၤယၤဝဲဘိယီၤအဂၢၢ် အကၢဒိၣ်ထီၣ်အကၠီ ပကအီၣ်ပထိဝဲနီၣ် ပလီၤဝဲထံထံဆးဆးဂီၤယိာ်လီၤနီၣ် ခၢၣ်သုခးလီၤဝဲစ့ၢ်လီၤ. လၢကဒဲးဘၣ် ပကအီၣ်ပထိသဒိၣ်သိးအဂၢၢ် လၢလါနိၣ်ဝ့ဘၢၣ် 26 သီနီၣ် ယပၣ်ခၢၣ် Nippon Foundation အပပိာ်လၢစနၢ Mr. Sakawa မၤစလီၤဃိလၢစၢလၢ နံၣ်ခီၣ်လါဘၣ်အကျါနီၣ် လီၤဝဲစ့ၢ်လီၤ. လၢလါစဲးပထ့ဘၢၣ် 20 သီ ထီၣ်ထီၣ်ဝဲလၢလါနိၣ်ဝ့ဘၢၣ် 27 သီနီၣ် သဒိၣ်သိးကဲထၢၣ်ဒီးဝဲလၢဖီၣ်အဖီ ခမျၢၢ် 26 ဂၤဘၣ်သံဝဲ ဒဲကယၤဆံကဂၤ ဘၣ်ထံးဘၣ်နံၤဝဲလၢကဘၣ် လီၤန့ၢ်ဝဲလၢအလၢၢ်ထီၣ်နီၣ် ခမျၢၢ်သံလၢဖးနီၣ် AA အဒီဖု ဒဲဆိၣ်ကျိၣ်သးလၢ AA ကၠီ ဖီၣ်န့ၢ်ဝဲ 324 ဂၤနီၣ် လၢစမါပျၢၣ်စပြၢၣ်အဖီ လီၤဝဲစ့ၢ်နီၣ်လီၤ. စပြၢၣ်လၢခဲကမ့ၢ်နီၣ်မွဲဝဲဒၣ် ခၢၣ်အမဲရကၤ Buffalo ဝ့ၢ်အဖီ ဖဲနံၣ်မသီမံသီမိၢ်ခါအံၤ လူသီၣ်ဂၢၢ်မီၢ်နီၣ် န့ၢ်ဝဲအမဲရကၤဒီလၣ် ကလးဘျဲၣ်အဂၤလီၤ. ခၢၣ်အမဲရကၤ Buffalo ဝ့ၢ်အဖီ ဖဲနံၣ်မသီမံသီမိၢ်ခါအံၤ လူသီၣ်ဂၢၢ်မီၢ်နီၣ် ဘၣ်သဒိၣ်န့ၢ်ဝဲလၢ director ကိးပီၣ်ဂီၤ ဖဲနံၣ်ဝဲအခါနီၣ် န့ၢ်ဝဲအမဲရကၤဒီလၣ် ကလးဘျဲၣ်လီၤ. မသီမံသီမိၢ်ခါအံၤ လူသီၣ်ဂၢၢ်မီၢ်ယီၤ ဘၣ်သကဲးခိၣ်ကဲးနၢ်ဝဲလၢ စယီလၢသၢ စဖံးနဲၣ် လူသီၣ်ဂၢၢ်မီၢ် Buffalo NY အဒီဂီၤ လါနိၣ်ဝ့ဘၢၣ် 26 သီ မုၢ်ဆၣ် 11 နၣ်ရံၣ်ထီၣ် မုၢ်ဂၤ 6 နၣ်ရံၣ်နီၣ် ဖဲနံၣ်ဝဲသၢဘျၢလီၤ. စဖံးနဲၣ် လူသီၣ်ဂၢၢ်မီၢ်နီၣ် ပၢ်လၢအအီၣ်ဝဲလၢ Buffalo အနၢ်အဃီ ဆူစါအဒီ ခၢၣ်ပယၢဖုအဂၤ 900 ဒဲ ခၢၣ်အမဲရကၤယံၤဒီဖုသံလၢဖး ဂဲၤဖံးဂဲၤဖံးဘၣ်ဝဲလီၤ. လၢစဖံးနဲၣ် လူသီၣ်ဂၢၢ်မီၢ်အဖီ စံစိကီၢ်အဂၢၢ် အၢၣ်စၢ်ထံဆၢလၢကဘၣ် အၢၣ်စၢ်စ့ၢ် စအၢၣ်စၢ်အီဂီၤ လီၤကွၢ်န့ၢ်ကျိၣ်စ့လၢအန့ၢ်သံလၢဖးနီၣ် ကမၤဆီဝဲလၢခၢၣ်ပယၢအဖီ လၢအလိၣ်ဝဲလၢအရ့ဒိၣ်အလၢၢ်သံလၢဖးအဂၢၢ် ကမၤဘီၣ်ဝဲလၢဆူထီၣ်လိာ်စကူးစကၢပဒုၣ်အဖု ဂဲၤပဒၢခၢၣ်ဒုးစမါလၢ MOD အအီၣ်ကစၢၢ်လီၤ. မသီမံသီမိၢ်ခါအံၤ လူသီၣ်ဂၢၢ်မီၢ်ယီၤမွဲဝဲဒၣ် director ကိးပီၣ်ဒိၣ်န့ၢ် CDM သုးခိၣ်လဂၤအဂဲၤအရှါမးဂီၤ အဝ့ၢ်သိ phone camera ဂီၤ ဒိၣ်န့ၢ်ဝဲလၢၡိကလါအလၢၢ်ကစီၣ်နီၣ်လီၤ. စပြၢၣ်လၢခဲထိၣ်ကမ့ၢ်နီၣ်မွဲဝဲဒၣ် ဖီၣ်စီၤပမုၢ်ဖုသးသံလၢဖးအပၢ် မၤကြၢးထမၢၣ်စၢၣ်နီၣ် သုးကီၣ်စံၣ်သံလၢဖးကဘၣ်ထိၣ် ဂၢၢ်ခိၣ်ချိၣ်ထံခၢၣ်အဒီၣ်အဝၢသံလၢဖး ကစ့ရၢၢ်ဝဲအဂၢၢ် ဆူထီၣ်လိာ်စကူးစကၢ အပကိးလိာ်စၢၣ်ခမံတံ NUCC အၣ်က့အယၤဝဲအဂၤလီၤ. သုးကီၣ်စံၣ်သံလၢဖးနီၣ် ဖီၣ်စီၤပမုၢ်ဒဲဖုသးသံလၢဖးအပၢ် မၤကြၢးထမၢၣ်ဝဲနီၣ် သိဝဲဘိသိးစူၤဝဲအသိးဂီၤ ထီၣ်မုၢ်ဆၣ်လၢနံၤယီၤဒၣ်လဲာ် စဖီဖျ့အခွဲး ဒဲလုၢ်ခၢၣ်ဖးဝဲအခွဲးသံလၢဖးအဖၢကိၣ် ကအီၣ်ပထိခွဲးစဖီဖျ့ လၢစဘၣ်ထိၣ်စ့ရၢၢ်ဝဲအဂၢၢ် ဂၢၢ်ခိၣ်ချိၣ်ထံခၢၣ်အဒီၣ်သံလၢဖးကစ့ရၢၢ် သုးကီၣ်စံၣ်သံလၢဖးအဂၢၢ် ဆူထီၣ်လိာ်စကူးစကၢအပကိးလိာ်စၢၣ်ခမံတံ NUCC အၣ်က့အယၤဝဲလၢလါနိၣ်ဝ့ဘၢၣ် 27 သီလီၤ. ပမုၢ်သံလၢဖးနီၣ် ခၢၣ်ပယၢစပိထၢၣ်ဒၣ်စၢၣ်ထီထီၣ်ယၤအဖီ ပာ်ဝဲဂီၤ 2021 နံၣ် လါဖ့ၤဖီရံ 1 သီအလၢၢ်ခဲ စပိထၢၣ်ဒၣ်စၢၣ်အဖီ ပိထၢၣ်ဝဲဒူဒူလ့အကၠီ 2021 နံၣ် စၣ်ဂိၣ်နံၣ်ခၣ်စီမၢဂီၤ လၢလ့ၣ်ကွ့နံၣ်စၢၣ်အဖၢ ပၢ်လၢဘၣ်ထိၣ်မၤသံဝဲအဂၤ 2347 ဂၤဘျဲၣ်အဖၢ ပမုၢ် 308 ဂၤဘၣ်ထိၣ်မၤသံဝဲအဂီၢ် လၢစလတီလလီၤဘၣ်အဖၢ ဘၣ်ထိၣ်ဖီၣ်ဝဲအဂၤ 16432 ဂၤအဖၢ ပမုၢ် 3434 ဂၤနီၣ် လၢစလတီလလီၤဘၣ်အဖၢ ဘၣ်ထိၣ်ဖီၣ်ဝဲနီၣ် ဒိၣ်ဖျိးထၢၣ်ထါဝဲလီၤ. သုးကီၣ်စံသံလဖးနီၣ် ဖီၣ်စီၣ်ဖုသး ဒဲပမုၢ်ဂီၤ မၤသံဝဲ စဒဲဘၣ်အမၢအိၣ်ရၢၣ် 12 မ့ၢ် လၢစပရၢၣ်စမါလၢၢ်သံလဖး ဒိၣ်ဖျိးထၢၣ်စၢၣ်အဖၢ ဖီၣ်စီၣ်ပမုၢ်သံလဖးဂီၤ ဃုထၢၣ်ဝဲလၢမ့ၢ်ဂီၤ မၤသံဝဲ စဒဲဘၣ်အမၢအိၣ်ရၢၣ် 40 ဘျဲၣ်လီၤ. ဖီၣ်စီၣ်ပမုၢ်သံလဖးအခးနီၣ် ဖီၣ်စီၣ်ဝဲလၢအဒၣ်သိးအီၣ်ဝဲဂီၤ မၤနီၢ်မၤစၢ်ဝဲ မၤကြၢးထမၢဝဲဂီၤ သုးကမျၢၢ်သံလဖး လၢသုးစူၤဝဲအသိးဂီၤ လူၤခၣ်ဖး သုးစဒဲဘၣ်အမၢအိၣ်ရၢၣ်နီၣ် ဒိၣ်ဖျိးထၢၣ်ထါဝဲလီၤ. သုးကီၣ်စံသံလဖးနီၣ် မၤကြၢးထမၢပမုၢ်အပၢ် လူၤခၣ်ဖး သုးစဒဲဘၣ်အမၢအိၣ်ရၢၣ် 9 နံၣ်ဒဲးဂီၤ လၢဘၣ်ထိၣ်ဘၣ်စစ့ရၢၣ်ဝဲနီၣ် ချဲအၢဝဲစီစီလ့နီၣ် ဒိၣ်ဖျိးထၢၣ်ထါဝဲစ့ၢ်လီၤ. လၢဖၣ်ဖီထီထီၣ်ယၤအဖၢ အီၣ်ပဲထၣ်ပမုၢ်ဂီၤ ဖံးသိးလၢစၢၣ်ဝဲသံလဖးနီၣ် ကအီၣ်ပထိၣ်ခွဲးဝဲအဂၢၢ် ဘိသိၣ်ကန့ၢ်ဘၣ်ထဲစတီစလီအဂၢၢ် ကမၤန့ၢ်တၢ်လၢအဂၢၢ် ပၢ်လၢလူၤခၣ်ဖးစၢၣ်သံလဖးနီၣ် လၢစလၢစၢၣ်လၢအီၣ်ဘၣ်အဖၢ ဂၢၢ်ကူၣ်ကျိၣ်ထံခၢၣ်အဒၣ်သံလဖး ကစ့ရၢၣ်ဝဲအဂၢၢ် အၢက့အၢယၤဝဲလီၤ. ဘိနၣ်ယီၤ ယတြၢ်လၢ PVTV မုၢ်လနွံအထၢၣ်ပၢစပရၢၣ်သံလဖး ဂီၤခွဲးဝဲယိာ်နီၣ်လီၤ. လၢနွံဒီး ပကဒၣ်ထဲလိာ်သးလၢ စသီၣ်ဝံၣ်သးယီၤ စးအီၣ်စီၣ်အီၣ်ချၢအဖီ ကိးဂၤဒဲးလၢ်စ့ၢ် စခိၣ်စတၢ်ဒူမးနီၣ်လီၤ.